དག་ས་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་རུང་། ཚང་མའི་སང་སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་སི་ནང་ང་ཀོ་ཝིཌ་19་པོ་ཟི་ཊིབ་ནད་པ་21་གུན་ནི་ཁམས་སའི་ནས་དྲུག་ཅོག་བདེ་མོ་ཡོད་དེ་ནོག། དང་ལེ་ནི་ནད་པ་གཅིག་དང་ཀར་གིལ་ནི་ནད་པ་གསུམ་མི་རི་པོརྚ་གུན་ནེ་གེ་ཊིབ་བིང་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་དང་སྡེ་དཔོན་གཞོན་པ་གུན་ནི་དེ་རིང་མ་ཧཱ་བོ་དྷི་ཀོ་ཝིཌ་19་སྨན་ཁང་ནང་ང་ནད་པ་གུན་ནི་ཁམས་སའི་གནས་སྟངས་སི་སྐོར་ལ་ཐུགས་རྒྱུས་མཛད་དོག། ཡང་ཉེ་དུས་ཀོ་ཊ་ནེ་ཕིངས་ཏེ་ཁྱོང་མཁན་ལ་དྭགས་པ་སློབ་ཕྲུག་དང་བེས་པ་ཧོ་ཊེལ་ཀོ་རན་ཊིན་ལ་བོར་ཏེ་ཡོད་མཁན་གུན་དེ་རིང་རང་རང་ངི་གནས་ས་ཕྱོགས་ལ་ལམ་བཅོས་མཛད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་སི་ནང་ང་ཡོད་མཁན་ཀོ་ཝིཌ་19་པོ་ཟི་ཊིབ་ནད་པ་21་གུན་ནི་ཁམས་སའི་ནས་དྲུག་ཅོག་བདེ་མོ་ཡོད་དེ་ནོག། དང་ཁམས་སའི་ལས་ཁུངས་ལ་སེམ་པལ་409འི་རི་པོརྚ་ལེབས་ཏེ་ནོག། ཀ་ཁྲོ་ནེ་སེམ་པལ་368་ལེ་རྫོང་ནེ་དང་སེམ་པལ་41་ཀར་གིལ་རྫོང་ནེ་ཨིན་ནོག། ཡང་ཨི་སེམ་པལ་ཚང་མའི་རི་པོརྚ་བའི་རས་ནེ་གེ་ཊིབ་བིང་ཏེ་ནོག། ཨེ་ན་དུས་ལ་དང་ལེ་རྫོང་ནེ་ཀོ་ཝིཌ་པོ་ཟི་ཊིབ་ནད་པ་གཅིག་དང་ཀར་གིལ་རྫོང་ནེ་ཀོ་ཝིཌ་པོ་ཟི་ཊིབ་ནད་པ་གསུམ་མི་རི་པོརྚ་གུན་ནེ་གེ་ཊིབ་བིང་ཅེས་དང་མཉམ་པོ་ཁོང་བཞི་ཀོ་ཕེ་སི་ལི་ཊི་ཀོ་རན་ཊིན་ལ་བཀལ་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ཁམས་སའི་ལས་ཁུངས་སི་ཕྱོགས་ནེ་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་CMO་ལས་ཁུངས་སི་ནང་ང་ལེ་རྫོང་ངི་SNM་སྨན་ཁང་དང་དམག་མིའི་GH་སྨན་ཁང་ངི་པེ་ཐོ་ལོ་ཇིསྚ་གུན་དང་ལེ་བོ་ར་ཊོ་རི་ཊེག་ནི་ཤན་གུན་ལ་RT-PCR་ཨེཔ་བི་སྐོར་ལ་སྦྱོང་བརྡར་སལ་ཏེ་ནོག། ནུབ་རའི་སབ་ཌིས་ཊིག་སྨན་ཁང་ནང་ང་LSCS་གཉིས་དང་ནོར་མལ་ཌི་ལི་ཝ་རི་གཉིས་ཁམས་སའི་ལས་བྱེད་པ་གུན་ནི་ཁྲང་སྤོ་དང་མཉམ་པོ་མཛད་དེ་ནོག། ཨེ་ན་ཙོགས་ལ་ཅིག་ཏ་ནེ་བྲག་བང་ལོའི་ཀ་ཀོ་རན་ཊིན་གཙོ་གནས་སེ་ནི་ཊའིཛ་བཅོས་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་སྡེ་དཔོན་གཞོན་པ་ཚེ་རིང་བསམ་གྲུབ་བི་དེ་རིང་མ་ཧཱ་བོ་དྷི་ཀ་རུ་ན་ཅེ་རི་ཊེ་བལ་ཀོ་ཝིཌ་19་སྨན་ཁང་ནང་ང་སྨན་དཔྱད་འགྲུལ་ལིན་ཡོད་མཁན་ཀོ་ཝིཌ་19་པོ་ཟི་ཊིབ་ནད་པ་གུན་ནི་ཁམས་སའི་གནས་ལུགས་སི་སྐོར་ལ་རྒྱང་ལམ་བརྒྱུད་དེ་ཁམས་སའི་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེ་དང་ཀོ་ཝིཌ་19་མ་ཧཱ་བོ་དྷི་སྨན་ཁང་ངི་ཁག་ཁུར་པ་སར་ཇན་སྤེ་ཤ་ལིསྚ་ཌོག་ཊར་བཀྲ་ཤིས་དངོས་གྲུབ་དང་མཉམ་པོ་ཞལ་ལྟ་སལ་ཏེ་གནས་ལུགས་གུན་ནི་སྐོར་ལ་ལྟ་རྟོག་ཚད་མེད་ན་མཛད་དོག། ཨེ་དུས་ཌོག་ཊར་བཀྲ་ཤིས་དངོས་གྲུབ་བི་ཀོ་ཝིཌ་19་ནི་ནད་པ་གཅིག་རྒྱལ་ཏེ་དང་སྨན་ཁང་ནེ་ཕིང་མཁན་དང་གཞན་ནད་པ་19འི་ཁམས་སའི་ཅོག་བདེ་མོ་ཡོད་མཁན་ནི་སྐོར་ལ་ཤད་ད་མཛད་དོག། ཁོང་ངི་ཌོག་ཊར་གཉིས་བོ་ལན་ཊི་ཡར་ནརས་གཉིས་དང་མ་ཧཱ་བོ་དྷི་ལས་བྱེད་པ་གཉིས་སི་ཉིན་མཚན་མེད་པ་སྨན་ཁང་ནང་ང་མར་ཅི་ཟླ་ནེ་ཕར་ལ་ཞབས་ཏོག་ཕུལ་ལིན་ཡོད་མཁན་ནི་སྐོར་ལ་ཤད་ད་མཛད་དོག། ཨེ་དུས་སྡེ་དཔོན་དང་སྡེ་དཔོན་གཞོན་པའི་ཀོ་ཝིཌ་19་ནི་ཚོད་ལྟ་བིང་སྟེ་ཡོད་མཁན་ནི་གདོང་ལེན་ཅོ་ཅེས་སི་ནང་ང་མདུན་ལ་བིང་སྟེ་ཕྱག་ལས་མཛད་དེ་ཡོད་མཁན་སར་ཇན་སྤེ་ཤ་ལིསྚ་ཌོག་ཊར་བཀྲ་ཤིས་དངོས་གྲུབ། ཕི་ཟི་ཤན་སྤེ་ཤ་ལིསྚ་ཌོག་ཊར་ཆོས་སྒྲོན། ནརས་བསོད་ནམས་སྒྲོལ་དཀར་དོམ་ཁ་དང་ནརས་བསྟན་འཛིན་སྒྲོལ་དཀར་ཁྲིག་སེ་གུན་ལ་ཞབས་ཏོག་གང་ཤན་ཕུལ་ལིན་ཡོད་མཁན་བ་བསྟོད་ད་མཛད་དོག། ཡང་མ་ཧཱ་བོ་དྷི་ལས་བྱེད་པ་ཐུགས་རྗེ་རྟོགས་ལྡན་ཟངས་དཀར་དང་བསོད་ནམས་དབང་རྒྱལ་ས་སྤོལ་གུན་ནི་སྨན་ཁང་ངི་ནང་ང་གཞན་ཞབས་ཏོག་གུན་སལ་ལིན་ཡོད་མཁན་བ་ཐུགས་རྗེ་ཆེ་ཞུ་བ་མཛད་དོག། ཨེ་དུས་སྡེ་དཔོན་ནི་མ་ཧཱ་བོ་དྷི་ཧོས་པི་ཊལ་ལི་ནོ་ཌལ་ཨོ་ཕི་སར་ཌོག་ཊར་མོ་ཧམ་མད་བྷ་ཀིར། ཙེ་པི་ཏི་ལས་སྣེ་ལས་ཁུངས་སི་ཧེཌ་ཨ་སིས་ཊེནྚ་ཨང་ཅུག་ག་ཤ་དང་མ་ཅན་ཡེ་ཤེས་སྒྲོལ་དཀར་གུན་ལ་ཞབས་ཏོག་ཕུལ་ལིན་ཡོད་མཁན་བ་བསྟོད་ད་མཛད་དོག། ལ་དྭགས་སི་པར་ལི་མེནྚ་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་གཙོ་གཞུང་ངི་ནང་ངི་བློན་ཁུངས་སི་དྲུང་ཆེ་ཨ་ཇེ་ཀུ་མར་བྷ་ལེ་ཚང་ངི་ཁ་ལྕགས་བྲིས་ཤིག་བྲིས་མཛད་དེ་ཡུལ་ལི་ཁག་སོ་སོའི་ནང་ང་ཁ་ཡོད་མཁན་ལ་དྭགས་པ་གུན་ཕིངས་ཏེ་ལ་དྭགས་ལ་ཁྱོང་ཅེས་སི་ཕིའ་སི་ཝིལ་གནམ་གྲུའི་འཕྲུལ་རྟ་གུན་སྐྱར་ནེ་འགོ་འཛུགས་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། ཨེམ་པིས་ལ་དྭགས་པ་མི་མང་སྦེང་ལོར་ལྡི་ལི་ཅན་དི་གར་ཇམ་མུ་དང་ཤྲི་ན་གར་ལི་ལེ་ཡ་སྐྱེལ་འདྲེན་ཅོ་ཅེས་སི་ཕིའ་སི་ཝིལ་གནམ་གྲུའི་ཞབས་ཏོག་གུན་སྲུལ་དགོས་ཅེས་ཞུ་ན་རྒྱ་ལམ་བརྒྱུད་དེ་སྐྱེལ་འདྲེན་ཅོ་ཅེས་ནེ་འཇིགས་པ་མང་ང་ཡོད་དེ་ནོག། ཀ་ཟུག་ག་ལ་དྭགས་ཕྱོགས་ལ་བིང་དུས་བེས་པ་གུན་ཇམ་མུ་ཁ་ཆུལ་དབུས་གཞུང་མངའ་སྡེའི་ནང་ང་རེཌ་ཛོན་མང་པོ་ཞིག་བརྒྱུད་དེ་སྐྱོད་དགོས་ཤེས་ནེ་ནད་ཡམས་ཕོག་ཅེས་སི་འཇིགས་པ་བོ་མང་ང་ཡོད་དེ་ནོག་མོལ་ཏེ་གསལ་པོ་ཅོ་མཛད་དེ་ནོག། ཉེ་དུས་ཀོ་ཊ་དང་ཤྲི་ན་གར་ནེ་ཕིངས་ཏེ་ཁྱོང་མཁན་ནད་པ་བེས་པ་ཐེ་ཏེ་སློབ་ཕྲུག་50་ཙམ་ལེ་ནང་ང་ཧོ་ཊེལ་ཀོ་རན་ཊིན་ལ་ཅོས་ཏེ་ཡོད་མཁན་གུན་དེ་རིང་ཛ་རེ་སྟིང་ནེ་རང་རང་ངི་གནས་ས་ཕྱོགས་ལ་ལམ་ཅོ་མཛད་དེ་ནོག། ཨེ་དུས་གྲ་སྒྲིག་གུན་ནི་སྐོར་ལ་སྡེ་དཔོན་གཞོན་པ་ཚེ་རིང་བསམ་གྲུབ་བི་ལྟ་རྟོག་མཛད་དེ་ནོག། ཀོ་ཊ་ནེ་ཕིངས་ཏེ་ཁྱོང་མཁན་སློབ་ཕྲུག་ཚང་མའི་རི་པོརྚ་ཀོ་ཝིཌ་19་བའི་རས་ནེ་གེ་ཊིབ་བིང་ཏེ་ནོག། ཨེ་དུས་བཱས་གཉིས་ནུབ་ར་བཱས་གཅིག་གཤམ་དང་གཞན་མོ་ཊོར་འཁོར་ལོ་གུན་དྲུག་ལ་དང་ཨི་བོ་སྒམ་ཡུལ་ཕྱོགས་ལ་བིང་ཏེ་ནོག། སྡེ་དཔོན་གཞོན་པའི་སློབ་ཕྲུག་ཚང་མ་ལ་དྲང་པོའི་ཐོག་ནེ་རང་རང་ངི་ཁང་པ་ལེབ་བ་ཅིག་ཧོམ་ཀོ་རན་ཊིན་ལ་བཞུགས་ཤེས་སོ་ཤལ་ཌིས་ཊེན་སིང་བོར་ཅེས་ཕྱག་སྤེལ་མཛད་ཅེས་དང་ཁ་རས་བཀབ་སྟེ་བཞུགས་ཤེས་ཙོགས་སི་ཁྲིམས་གུན་ནི་ཀ་ལག་ལེན་ཅོ་དགོས་མོལ་ཏེ་བསླབ་བྱ་སལ་ལ་མཛད་དོག། སོ་ཤལ་ཌིས་ཊེན་སིང་པོ་ཚང་མ་ལ་ཁག་ཅན་ནོག་ཡ་ལེ། དེ་མ་ནེ་ཨེ་ཇེན་ཊ་བའི་ཀ་ཟུག་ཞིག་བྲི་ཕིང་མཛད་དེ་ན་དེ་ས་བའི་ཀ་ཉེ་རང་པ་ཚང་མ་འགྲུལ་ཅེས་སོང་དེ་ནི་ལེ། དེ་སོང་པ་སང་ཁེ་ན་ཚང་མས་ཨི་གའིཌ་ལའིན་ང་ཏང་ཕོ་ལོ་ཅོ་ནོག། དེ་ཚང་ང་ཏང་མཱསྐ་པོ་ཁེ་ན་མ་ན་ཀམ་པལ་སི་རི་ད་དེ་ཁོ་ཡོངས་སོ་ན་ཕ་ལ་ཁེ་ན་ང་ཏང་ཨ་རེན་ཇི་མེན་ཊ་ཅོ་ཅེས་ཅི་ཚང་མ་དེ་ཕི་ཁེ་ན་ང་ནུབ་ར་ཚང་མའི་ཕྱོགས་ནེ་ཁེ་ན་ཉེ་རང་པ་ཚང་མ་ཐུགས་རྗེ་ཆེ་ཞུ་ཞུ་ཡ་བྷ་ར་ཏི་ཡ་ཇན་ཏ་པར་ཊི་ལེ་ཡན་ལག་གི་ཁྲི་པ་རྡོ་རྗེ་དབང་ཕྱུག་གི་འགོ་སྐྱོང་ནང་ང་དེ་རིང་BJP་འགོ་སྐྱོང་གུན་ནི་ཚོགས་པ་ཞིག་ཚོགས་ཏོག། ཚོགས་པའི་དུས་ལ་BJP་UT་ལ་དྭགས་ཀྱི་ཁྲི་པ་ཚེ་རིང་རྡོ་རྗེ་ལག་རུག་གི་ཁོང་རང་གོ་སའི་ཀ་ནེ་དགོངས་ཤོག་སལ་མཁན་ལ་དྭགས་པ་ཁ་སྐྱོད་མཁན་གུན་ཕིངས་ཏེ་ཁྱོང་ཅེས་སི་ནང་ང་UT་གཞུང་སྲུལ་པ་ཁྲང་སྤོ་མ་ལུས་མཁན་ནི་དོན་རྩ་གུན་ཁུར་ཏེ་རང་སྐྱོང་ཚོགས་པའི་ཕྱོགས་ནེ་རྩོད་པ་ཅོ་མཁན་དང་སྐུ་ཞབས་ཚེ་རིང་རྡོ་རྗེ་ལག་རུག་གི་ཕྱོགས་ནེ་ཁོང་རང་གོ་སའི་ཀ་ནེ་དགོངས་ཤོག་སལ་མཁན་པེ་ཀ་སྐྱར་ནེ་ཐུགས་བསམ་སལ་ཅེས་སི་སྐོར་ལ་ཞུ་བ་ཕུལ་ཅེས་དང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་ཁ་སྐྱོད་མཁན་བེས་པ་གུན་ཕིངས་ཏེ་ཁྱོང་ཅེས་སི་ནང་ང་ཕྱག་ལས་གང་ཤན་མཛད་དེ་ཡོད་མཁན་ རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལེ་འི་དུས་སྐབས་ཟུར་པའི་ནང་ང་ལ་དྭགས་པ་མི་མང་གུན་ནི་རེ་འདོད་ནང་བཞིན་ཕྱག་ལས་མཛད་དེ་མེད་མཁན་དང་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལེ་དབུ་ཁྲིད་དེ་ནང་ང་ཁམས་སྡེ་ལས་བྱེད་པ་ཐེ་ཏེ་གཞན་བདུན་ལ་བིང་སྟེ་ཕྱག་ལས་མཛད་དེ་མེད་མཁན་གུན་ནི་ངལ་ཆད་མེད་པ་ཞབས་ཏོག་སལ་ལེ་མེད་མཁན་གུན་ལ་བསྟོད་ད་མཛད་དོག། འི་ཚོགས་པའི་ནང་ང་ཁྲི་པ་གཞོན་པ་ཨེཌ་བོ་ཀེཊ་བཀྲ་ཤིས་རྒྱལ་མཚན། ཇེ་ནེ་རལ་སེ་ཀེ་ཊ་རི་ངག་དབང་བསོད་ནམས། བི་ཌི་སི་ཁྲི་པ་ཌོག་ཊར་སྐལ་བཟང་རྡོ་རྗེ། སྤྱི་འཐུས་བསྟན་འཛིན་ལག་པ། སི་ཊེཊ་ཀོ་ཨོར་ཌི་ནེ་ཊར་བཀྲ་ཤིས་རྒྱལ་མཚན་ཁ་ཆུ་དང་བྷ་ར་ཏི་ཡ་ཇན་ཏ་ཡུ་བ་མོར་ཅའི་ཁྲི་པ་བློ་བཟང་ལྷ་རྗེ་གུན་ཐུགས་ས་མཛད་དོག། ཁམས་སྡེ་ལས་ཁུངས་སི་ཕྱོགས་ནེ་མི་མང་གུན་ལ་ཀོ་ཝིཌ་19་དང་འབྲེལ་ཏེ་ཧ་གོ་སྤེལ་ལེ་ཡོད་མཁན་ནི་ཁག་གི་ནང་ང་དེ་རིང་ཕི་ཟི་ཤན་སི་པེ་ཤ་ལིསཊ་ཌོག་ཊར་བསྟན་འཛིན་རབ་དབྱངས་ངི་འི་ཟུག་མོལ་ལ་མཛད། ཀ་ཟུག་བི་ཧེབ་ཅོ་ཨིན་ཨིན་ཕིའུ་ཅར་དང་ཏེ་ང་ཏང་རྒྱུས་པ་ཏེ་ཕི་ང་ཏང་འཇིགས་སྣང་ཅན་ཅིག་ནོག་ལེ། འི་བའི་རས་པོ་ཚར་ཆེ་ན་ཡ་འི་བའི་རས་པོ་ད་རུང་ལུས་སེ་ན་ལོ་མང་པོ་ཞིག་ཡ་འི་ཁེ་ན་གནོད་སྐྱེལ་མང་པོ་ཞིག་བཏང་ན་ཏེ་ཕི་ད་རུང་འཇིགས་སྣང་ཅན་ཅིག་ནོག་ལེ། ཏེ་ནེ་འི་བའི་རས་པོ་བཞག་སྟེ་འཇིག་རྟེན་གང་མེ་ན་ more than30 lakh ཞིག་ཁེ་ན་ཨིན་ཕེག་ཤན་སོང་ཏེ་ང་ཏི་ཨིན་ཌི་ཡ་ཞུ་ན་50000་ཐལ་ཅེ་ཨིན་ཕེག་ཤན་ཡོད་དེ་ནོག་ལེ། ཏེ་ནེ་ང་ཏི་ལ་དྭགས་སི་ན་ཞུ་ན་ངེ་ནི་42་པེ་ཤན་ཅེ་ཨིན་ཕེག་ཤན་སོང་ཏེ་ནོག་ལེ། ཏེ་ནེ་ང་ཏང་རྒྱ་གར་ཨིན་འགྲོ་ཡ་ལ་དྭགས་པ་འགྲོ་ཏེ་ཕི་ཐད་པེ་སི་པྲེ་ཏེ་ནོག་ལེ། འི་བའི་རས་པོ་བཞག་སྟེ་ང་ཏང་གནོད་སྐྱེལ་ཡ་ཕེ་ཊ་ལི་ཊི་རེཊ་པོ་མང་པོ་ཞིག་མ་ཆ་ནོག་ལེ། ཅི་ཡ་ཞུ་ན་ཏེ་གི་རི་ཟན་ཁ་ཅིག་ཡོད་ཀྱག། ཁ་སྐར་ང་ཏི་ཨིན་ཌི་ཡ་ཡ་ལ་དྭགས་ཏེ་འོ་ནི་ཁེ་ན་1948་ངོ་ནི་ན་ཁེ་ན་ཚན་རིག་པ་ཏེ་ཞུ་ནོག་ BCG བེག་སི་ནེ་ཤན་ཀའོ་ཁེ་ན་TB་ཨ་གེན་སི་ཁེ་ན་བེག་སིན་ཅོས་ཀྱག། མཱས་བེག་སི་ནེ་ཤན་ཅོས་ཀྱག་1948་ངོ་ནི་ན། ཏེ་འོ་ཁེ་ན་ང་ཏི་ཟུག་པེ་ན་ཨིམ་མུ་ནི་ཊི་ཌེ་ཝེ་ལོབ་ཅོ་ནོག་ལེ། ཏེ་འོ་ཁེ་ན་རི་ཟན་ཅིག་ཡིན་ཅེས་སི་འི་བའི་རས་ཁེ་ན་སྐྱོབ་ཅེས་སི། ཏེ་འོ་ཁེ་ན་ང་ཏང་ཚང་མ་ཐུགས་ཀྱི་ཟིན་ནོག། འི་ཀ་ཤོལ་ཌར་ཀ་ཨིན་ཇེག་ཤན་ནེ་ཤན་ཅིག་ཡོད་ནོག། ཏེ་འོ་ཁེ་ན་BCG བེག་སི་ནེ་ཤན་ཡོད་ལེ། ཏེ་འོ་མན་པ་1970s་80s་ངོ་ནི་ཁེ་ན་ཏེ་ཨིམ་མུ་ནེ་ཤན་ཤེ་ཌུལ་ཕྲུ་གུ་གང་མ་ལ་བེག་སི་ནེ་ཤན་བཏང་སེ་ནོག་ལེ། ཏེ་འོ་བཞག་སྟེ་སྐྱོབ་སེ་འགྲོ་མེ་བི་རི་ཟན་ཅིག། ཏེ་ནེ་རི་ཟན་གཉིས་འི་བའི་རས་པོ་ཁེ་ན་ཝི་རུ་ལེན་སི་ཞུ་ནོག། འི་བའི་རས་ཁེ་ན་ཝི་རུ་ལེན་སི་ཊེན་མོར་ཝི་རུ་ལེན་ཌེན་ཇར་མང་རིག་ཡ་ལེས་ཝི་རུ་ལེན་ཌེན་ཇར་ཉུང་བ་ཞིག་ཡོད་མཁན་ཅིག། ཐད་པེ་སི་པྲེ་ཏེ་འོ་ནོག། ང་ཏི་རྒྱ་གར་ཨིན་ཌི་ཡ་འོ་ན་ཁེ་ན་འི་ལེས་ཝི་རུ་ལེན་པོ་ཨིན་ཕེག་ཤན་པོ་ལེབས་སེ་ནོག་ལེ། ཏེ་འོ་བཞག་སྟེ་མི་འུན་ཁེ་ན་ཀྲི་ཊི་ཀལ་མ་ཆ། ཏེ་ནེ་མང་ཁེ་སིམ་ཊམ་ལེས་སིམ་ཊམ་ཉུང་ཅིག་ཡོད་དེ། ཏེ་ནེ་ཨེ་སིམ་ཊོ་མེ་ཊིག་མང་པོ་ལུས་ཤེས། ཏེ་འོ་སོང་པ་སང་ཏེ་ནེ་གནོད་སྐྱེལ་མང་པོ་ཞིག་མ་ཁྱོང་ན་སོང་། རྫོང་ངི་ཀོང་རེས་ཀ་མི་ཊི་ཐུགས་སྡེ་ཞིག་དེ་རིང་ཀོང་རེས་སི་ཁྲི་པ་གཞོན་པ་ཀེབ་ཊན་བཀྲ་ཤིས་ཚེ་འཕེལ་དང་ལ་དྭགས་རང་སྐྱོང་ཚོགས་པའི་ནང་ང་མི་མཐུན་པའི་སྡེ་འགོ་སྐྱོང་འགྱུར་མེད་རྡོ་རྗེ་དང་ནུབ་རའི་བི་སི་སི་ཡན་ལག་གི་ཁྲི་པ་བསོད་ནམས་སྟོབས་ལྡན་ཀུན་ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་ལབ་སྟོན་པ་ཨུ་མང་ན་རུ་ལ་དང་ཐུག་ག་མཛད་དེ་ལ་དྭགས་པ་ཡུལ་ལི་གཞན་ཁག་གུན་ནི་ནང་ང་ཁ་ཏེ་ཡོད་མཁན་གུན་ཕིངས་ཏེ་ལ་དྭགས་ལ་ཁྱོང་ཅེས་དང་འབྲེལ་ཏེ་དོན་རྩ་གུན་ནི་སྐོར་ལ་ཞུ་བ་ཕུལ་ལ་མཛད་དོག། འི་དུས་ཐུགས་སྡེ་ལ་དྭགས་པ་ཁ་ཏེ་ཡོད་མཁན་ནད་པ་དང་སྐུ་ན་སྐྱོད་མཁན་གུན་ལྡི་ལི་དང་ཅན་དི་གར་ནེ་ལེ་དང་ལྡི་ལི་དང་ཅན་དི་གར་ནེ་ནུབ་རའི་ཐོ་ཡེས་ལ་གནམ་གྲུ་བརྒྱུད་དེ་སྐྱེལ་འདྲེན་ཅོ་ཅེས་སི་སྐོར་ལ་ཞུ་བ་ཕུལ་ལ་མཛད་དུས་སྐུ་ཞབས་ན་རུ་ལེ་ནད་པ་དང་སྐུ་ན་སྐྱོད་མཁན་གུན་གནམ་གྲུ་བརྒྱུད་དེ་ཕིངས་ཏེ་ཁྱོང་ཅེས་སི་བློ་ཁེལ་སལ་ལེན་ཅིག། འི་བོའི་ཕིའ་འབྲེལ་ཡོད་ནད་པ་དང་བདེ་སྤ་གུན་ནི་ཀོ་རོ་ན་བའི་རས་ནེ་གེ་ཊིབ་བི་སར་ཊི་ཕི་ཀེཊ་ཁག་ཅན་ཅོས་ཏེ་སྟན་དགོས་མོལ་ཏེ་ནོག། འི་དུས་ཐུགས་སྡེ་རྒྱ་གར་རི་ཤར་ཕྱོགས་དང་ནུབ་ཕྱོགས་སི་ཁ་རྒྱལ་ཁག་གུན་ནི་ནང་ང་ཁ་ཏེ་ཡོད་མཁན་མི་མང་གུན་ལྡི་ལི་ཚུགས་པ་ཊྲེན་ནི་ནང་ང་ཁྱོང་ཅེས་སྔོན་ལ་ནོ་ཌལ་ཨོ་ཕི་སར་དང་རྫོང་དཔོན་བརྒྱུད་དེ་ཁ་ཏེ་ཡོད་མཁན་མི་མང་གུན་ནི་ཐོ་ཅོས་ཏེ་ཡོད་མཁན་ནི་ནང་ང་འགྱུར་བ་མི་ཁྱོང་ཅེས་ལེ་ལོག་སྟེ་ཡོང་ཅེས་སི་ཕིའ་ཁ་ཏེ་ཡོད་མཁན་ལ་དྭགས་པ་མི་མང་གུན་མོ་ཊོར་འཁོར་ལོ་སྲུལ་ཆོག་ཅེས་སི་སྣང་བ་ཐོབ་བཅུག་ཅེས་དང་ཇམ་མུ་དང་ཤྲི་ན་གར་ནང་ང་ཁ་ཏེ་ཡོད་མཁན་ཊྲག་དང་སྒེར་རི་མོ་ཊོར་འཁོར་ལོ་གུན་ཙམ་ཐུབ་མགྱོགས་པ་ཁྱོང་ཅེས་ལ་སྣང་བ་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། ཨིན་ན་དུས་ལ་ཀོང་རེས་སི་ཐུགས་སྡེ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་དང་ཐུག་ག་མཛད་དེ་ཨིན་ན་སྐབས་པའི་ནང་ང་ཀོང་རེས་སི་ཕྱོགས་ནེ་ལ་དྭགས་པ་མི་མང་གུན་ཊྲན་སི་པོརཊ་དང་མཉམ་པོ་ཕིངས་ཏེ་ཁྱོང་ཅེས་སི་ཕིའ་ལ་དྭགས་རང་སྐྱོང་ཚོགས་པ་དང་མཉམ་པོ་ཕྱོགས་སྐྱོར་མཐར་སྐྱེལ་ཨིན་མོལ་ཏོག། འི་དུས་ཀོང་རེས་སི་འཐུས་མི་གུན་ནི་སྡེ་ནོ་ཌལ་ཨོ་ཕི་སར་རི་ཕྱོགས་ནེ་སྔོན་ལ་ཅོས་ཏེ་ཡོད་མཁན་ནི་ཐོའི་ལྡན་ནི་ཀ་ལ་དྭགས་པ་མི་མང་གུན་ཕིངས་ཏེ་ཁྱོང་བཅུག་ཅེས་དང་འི་ཐོའི་ནང་ང་ཁོང་ངི་ཕྱོགས་ནེ་ཐེ་གཏོགས་མི་བཏང་མོལ་ཏེ་བློ་ཁེལ་སལ་ལ་མཛད་དོག། ལེ་རྫོང་དཔོན་ནི་ལས་ཁུངས་སི་ཕྱོགས་ནེ་ཊུ་ཝིཊ་ཅིག་མཛད་དེ་ཨལ་ཙཱར་དང་SAOLJ་ཇམ་མུའི་སློབ་ཕྲུག་བོ་ལན་ཊི་ཡར་གུན་ནི་ཇམ་མུའི་ནང་ང་ཁ་ཏེ་ཡོད་མཁན་ལ་དྭགས་པ་མི་མང་གུན་ཕིངས་ཏེ་ཁྱོང་ཅེས་སི་ཚིར་ཀའི་ནང་ང་ནས་སི་ཀ་སྐོས་ཏེ་ཡོད་མཁན་ནོ་ཌལ་ཨོ་ཕི་སར་གུན་དང་མཉམ་པོ་རོགས་མཛད་ཅེས་པ་བསྟོད་ད་མཛད་དེ་ནོག། ཟངས་དཀར་འཕྲོད་བསྟེན་དང་གསོ་རིག་ཉམས་ཞིབ་ཁང་དང་ཊུ་རིསཊ་རི་སེབ་ཤན་ནི་གཙོ་གནས་ཉིས་ཀའི་ཀ་ཀོ་རན་ཊིན་ལ་བོར་ཏེ་ཡོད་མཁན་ཟངས་དཀར་པ་མི་ཟླ་25་ངི་ཀོ་ཝིཌ་19་ནི་རི་པོརཊ་གུན་ནེ་གེ་ཊིབ་བིང་ཏེ་ནོག། འི་མི་མང་གུན་ཕི་ལོག་གི་ཡུལ་ནེ་སྐྱོད་མཁན་ནི་ལྡན་ནི་ཀ་ཀོ་ཝིཌ་19་ནི་བརྟག་དཔྱད་ཅོས་ཏེ་ཨིན་པིན། 30 ཏ་རིག་མི་མགོ་25འི་དེ་ནེ་སེམ་པལ་ཀ་ལེག་ཅོས་ཨིན་པིན། ཀོན་ཌི་ཤན་ཨིན་ན་ཨིན་པིན་ཅི་ཚང་མ་ཨིན་ཊར་ནེ་ཤ་ནལ་ཊེ་ཝལ་ཧིས་ཊྲི་ཡོད་མཁན། ཨ་ནི་ཕརསྚ་ཌེ་དེ་སྟིང་ནེ་ང་དང་ལ་དྭགས་ལ་ལོག་སྟེ་སྐྱོད་མཁན་རྐྱང་ཨིན་པིན་ཡ་ལེ། དེ་ཚང་མའི་སེམ་པལ་ང་ཞ་30་དེ་ཞ་ཀ་ལེག་ཅོས་ཟེར་ན་ང་ཞ་ཊྲན་སི་པོར་ཊེ་ཤན་ན་ཅིག་པྲོབ་ལེམ་སོང་། ཏ་རིག་གསུམ་མི་ཞ་ང་ཞ་ལེ་ཊུ་ལྡི་ལི་ཊྲན་སི་ཕར་ཅོ་ཅེས་སི་སྐབས་ཐོབ་ཡ་ལེ། ཊྲན་སི་པོར་ཊེ་ཤན་སི་ཊོ་རེཇ་ནང་དེ་ཚང་མ་ཅོས་སེ་སྟིང་ནེ་ཊྲན་སི་པོར་ཊེ་ཤན་བོ་ཁྱེར་རེ་ནང་ཏ་རིག་གསུམ་མི་ཞག་སོང་ཀྱག། དེ་ཨ་ནི་དག་ས་ཚག་པ་རི་ཟལ་མ་ལེབ་བ་སོང་སེ་དེ་དེ་རིང་མི་མགོ་25་ཚང་མའི་རི་ཟལ་ང་ཞ་ལེབས་སེ་ལེ། ཚང་མའི་རི་ཟལ་ནེ་གེ་ཊིབ་འདུག། ཨ་ནི་ཚང་མ་དེ་རིང་ ཀོ་རན་ཊའིན་སེན་ཊར་ནེ་ཇུན་ས་ན་རང་རང་ཁང་པ་སྐྱ་ལ་ཁྱེར་ཆ་ནོག་ལེ། ལོག་ཌའུན་བོར་ཏེ་ཡོད་མཁན་དང་ཀོ་ཝིཌ་19ནི་ནད་ཡམས་མི་བྱས་ཏེ་བིང་སྟེ་ཡོད་མཁན་དག་སོའི་དུས་པའི་ནང་ང་སོའི་སྨན་དཔྱད་ཅོ་ཅེས་སི་ཚིར་ཀའི་ནང་ང་འགྱུར་བ་རིགས་ཡོངས་ཏེ་ཡོད་དེ་ནོག། ཀ་ཟུག་ག་སོའི་སྨན་བཅོས་དེ་ཚིར་ཀའི་ནང་ང་མང་ཆེ་ཆུ་དང་ལུངས་པོ་པྲེ་ཤར་རི་ནང་ང་བཀོལ་ལ་ནོག། ཀ་བོ་ཨེ་རོ་སོལ་ཞུ་བ་ནོག། ཡང་ཨི་ཨེ་རོ་སོལ་པོ་ལུངས་པའི་ནང་ང་འདྲེས་ཏེ་ཆུ་ཚོད་ཁ་ཅིག་ལུས་སད་ཞུ་བ་ནོག། ཡང་ཞིབ་དཔྱོད་ཅོ་མཁན་ནང་བཞིན་ཨི་ཨེ་རོ་སོལ་ལི་ནང་ང་ཀོ་ཝིཌ་19ནི་བྷའི་རས་པོའང་འདྲེས་ཏེ་ལུས་མཁན་པོ་རྒྱུས་སོང་སྟེ་ནོག་ཞུ་དུག། SNM སྨན་ཁང་ངི་ཌེན་ཊལ་སར་ཇན་ཌོག་ཊར་ནུར་ཟིན་ཨང་མེ་བཤད་མཁན་ནང་བཞིན་དག་སའི་རིང་ལ་ SNM སྨན་ཁང་ངི་ནང་ང་ཨེ་རོ་སོལ་བཀོལ་ཏེ་ཅོ་མཁན་ནི་སྨན་དཔྱད་མང་ཆེ་སྐབས་ཐོག་སི་ཕིའ་ལས་ཚིག་གི་ནང་ང་མེད་མཁན་ཅོས་ཏེ་ནོག། དེ་ཕིའ་མི་མང་གུན་སོ་སྐང་ཅེས་སོ་རུལ་པ་གུན་བུད་ཅེས་དང་སོ་ལགས་མོ་ཅོ་ཅེས་ལ་སྐབས་ཐོག་སྨན་ཁང་ང་སྐྱོད་མ་དགོས། ཨིན་ཀྱང་གནས་སྐབས་ཁ་ཅིག་གི་ནང་ང་སྨན་ཁང་ང་སྐྱོད་ནང་འགྲིག་ཏེ་ནོག་མོལ་ལ་མཛད། ཀོན་ཌི་ཤན་ཁ་ཅིག་གི་ནང་ཇེ་སེ་ཀི་སོ་སོ་མ་ཧྲན་ཏེ་ཡོང་ང་འགྲོ་ཡ་བི་ལི་ཌིང་མ་མང་པོ་ཆ་འགྲོ་སོའི་ནང་ནེ་ཉི་ལེ་ནང་ནེ་དེ་ནེ་ཡ་མ་ནེ་ཧྲང་སྟེ་མང་པོ་ཡོད་འགྲོ། ཨན་ལ་ཀི་ལི་ཧ་ལ་ཕྲེག་ཅར་ཆ་འགྲོ་ཊོ་མ་སོང་སྟེ་འགྲོ་དེ་གུན་ཟ་ནེ་ངེ་ཅག་ཁག་ཅན་ཅོས་ཏེ་སྐྱོད་ད་མཛད་དེ་ཡ་ལེ། པེན་ཌེ་མིག་ཙོགས་སེ་ཀན་དུས་སེ་ནང་ང་ངེ་ཅག་ཊེ་ལི་ཀོན་སལ་ཊེ་ཤན་བོའང་ཨོབ་ཤན་རྒྱལ་ལ་ཞིག་ཨིན་ནོག་ཡ་ལེ། ཀ་ན་ངེ་ཅག་ངེ་ར་ཌེན་ཊལ་སར་ཇན་ལ་ཕོན་ཀོལ་མཛད་དེ་ཡ་བི་ཌི་ཡོ་ཀོལ་མཛད་དེ། IKNT ཀར་གིལ་ལི་ཕྱོགས་ནེ་དེ་རིང་ཀར་གིལ་ལི་ནང་ང་གསར་སྤེལ་ཚོགས་པ་ཞིག་བོས་ཏེ་UT གཞུང་སྲུལ་པ་དང་ལ་དྭགས་རང་སྐྱོང་ཚོགས་པ་ཀར་གིལ་གཉིས་ཀོའི་ཁ་ཐེ་ཡོད་མཁན་བེས་པ་གུན་ལོགས་ཏེ་ཀར་གིལ་ལི་ནང་ང་ཁྱོང་ཅེས་སི་ནང་ང་དྲང་པོ་མ་ལུས་ས་ཨིན་ནོག་མོལ་ཏེ་ཉེས་འགལ་བཀལ་ཏེ་ནོག། མ་ཧཱ་བོ་དྷི་ནང་ང་རྒན་གསོ་ཁང་ངི་ཕིའ། स्टेट्स में, जगहों में जितने भी हमारे करगिली फंसे हुए हैं, उनको जल्दी से जल्द एवैक्यूएशन किया जाए, उठाया जाए, लाया जाए। श्रीनगर में कहते हैं कि रेड जोन है, नहीं लाया जा सकता। མ་ཧཱ་བོ་དྷི་ནང་ང་རྒན་གསོ་ཁང་ངི་ཕིའ་ཨལ་ཊོའི་ཕྱོགས་ནེ་ཁ་རས་40་དང་ SBA Rural Self Employment Training Institute ཡི་ཕྱོགས་ནེ་ཁ་རས་50་སལ་ཏེ་ནོག། རྫོང་ངི་གཞུང་རྩིས་གྲ་སྒྲིག་པའི་ཕྱོགས་ནེ་དང་དུས་ཆེན་གསུམ་འཛོམས་སི་སྐབས་མ་ཧཱ་བོ་དྷི་ཀོ་ཝིཌ་19་ཌེ་ཌི་ཀེ་ཊེཌ་སྨན་ཁང་ངི་ཕིའ་15 Friends སྤི་ཏུག་གི་ཕྱོགས་ནེ་ལི་ཊར་20་པ་ཝ་ཊར་ཕིལ་ཊར་དང་ཕི་ཟི་ཤན་སྤེ་ཤ་ལིསྚ་ཌོག་ཊར་ཆོས་རོལ་དང་ལས་བྱེད་པ་གུན་ནེ་འི་གནས་སྐབས་ཟུར་པའི་རིང་ལ་ཕྱག་ལས་དྲག་པོ་མཛད་དེ་ཡོད་མཁན་བོ་སྟོན་ད་མཛད་དུག། ཇམ་མུ་ནེ་སླེབས་མཁན་བེས་པ་222་ལ་དང་ཁལ་ཅར་ཅེག་པོསྚ་ཀ་སི་ཀི་རི་ནིང་ཅོས་ཏེ་ནོག། ཨེ་ན་ཙོགས་ལ་ཞག་མ་14་ཀོ་རན་ཊིན་ནི་སྟིང་ནེ་མི་ཟླ་235་རང་རང་ངི་ཁང་པ་བུད་དེ་ནོག། ཡང་ཁོང་གུན་ལ་ཞག་མ་14་ཧོམ་ཀོ་རན་ཊིན་ལ་བཞུགས་ཤེས་སི་བསླབ་བྱ་སལ་ཏེ་ནོག། རང་སྐྱོང་ཚོགས་པ་ཀར་གིལ་ལི་ཅ་ས་ན་སི་སྤྱི་འཐུས་བསྟན་འཛིན་ལགས་པས་ལ་དྭགས་སི་ལེབ་ཊེ་ནེནྚ་གཱ་ཝར་ནར་ཨར་ཀེ་མ་ཐུར་དང་ཌི་བི་ཞ་ནལ་ཀོ་མི་ཤ་ནར་སྭ་གཏ་བིས་ཝཱས་སི་མཚན་ནེ་ཀ་སོ་སོའ་ཕྱག་བྲིས་ཤིག་ཕུལ་ཏེ་པ་དུམ་མེ་སྤྱིའི་ཁམས་བདེ་སྟོན་ན་གུན་ནི་ཀ་གོ་གནས་སྟོང་པ་ཡོད་མཁན་གུན་སྐང་ཅེས། མ་ན་ལི་ནང་ང་ཁ་ཏེ་ཡོད་མཁན་ཟངས་དཀར་པ་གུན་ལ་ཧོལ་བརྒྱུད་དེ་ཟངས་དཀར་ལ་ཕིངས་ཏེ་ཁྱོང་ཅེས་དང་ཤིང་གུ་ལ་བརྒྱུད་དེ་པ་དུམ་དྲ་ལྕེ་རྒྱ་ལམ་མི་ཀ་ནེ་ཁ་འཐེན་ཅེས་སི་ལས་ཚིར་ཧྲུལ་ཏེ་རྒྱ་ལམ་མགྱོགས་པ་ཕེ་དགོས་མོལ་ཏེ་ཞུ་བ་ཕུལ་ལ་མཛད་དུག། ཟངས་དཀར་རི་སྤྱི་འཐུས་བསྟན་འཛིན་ལགས་པ་ཀ་མི་ཤ་ནར་སེ་ཀེ་ཊ་རི་དང་ཌི་བི་ཞ་ནལ་ཀ་མི་ཤ་ནར་སྭ་གཏ་བིས་ཝཱས་གུན་དང་ཐུག་སྟེ་ཇམ་མུའི་ནང་ང་ལུང་ནག་ཡུཐ་ཧོས་ཊེལ་ལི་ནང་ང་ཟངས་དཀར་པ་ཁ་ཏེ་ཡོད་མཁན་གུན་ཕིངས་ཏེ་ཁྱོང་ཅེས་དང་པ་དུམ་དྲ་ལྕེ་བར་རེ་རྒྱ་ལམ་མི་ཀ་ནེ་ཁ་འཐེན་ཅེས་སི་ཞུ་བ་ཕུལ་མཁན་གུན་མགྱོགས་པ་གྲུབ་བཅུག་དགོས་མོལ་ཏེ་ཡང་སྐྱར་ཞུ་བ་ཕུལ་ལ་མཛད་དུག། བྷིམ་བཱཊ་ས་གནས་སི་སྤྱི་འཐུས་སི་ཞུ་བའི་ཀ་བྷིམ་བཱཊ་རི་གྲོག་པོ་གཙང་མ་ཅོ་ཅེས་སི་ལས་འགུལ་ཞིག་ཧྲུལ་ཏེ་ནོག། ཨིན་ནའང་རྒན་གཞོན་ཐེ་ཏེ་མི་ཟླ་50་ཞིག་གི་ཁག་ལེན་ཏེ་ནོག། ཁག་ལེན་མཁན་གུན་ལ་བྷིམ་བཱཊ་རི་བི་ཌི་སི་ཁྲི་པ་ན་ཇི་མ་ཁ་ཏུན་ནེ་ཕྱག་ལས་མཛད་མཁན་གུན་ལ་ལག་ཤུབས་དང་ཁ་རས་ཡང་སི་མ་ཚོགས་པའི་ཕྱོགས་ནེ་ཁ་རས་བགོས་ཏེ་སལ་ཏེ་ནོག། ཨིན་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ཀ་ས་ཏ་ལོག་ཌའུན་ནི་རིང་ལ་ TMS Three Brothers སི་ཕྱོགས་ནེ་མཛད་མཁན་འི་གླུ་དབྱངས་དང་མཉམ་པོ་ཞུ་ཞུ་ཨིན། ཇུ་ལེ།